อาเกบาตบาเจตอลทลอดิยาบอยอสมัยรอลาพินะบานดิปะพรองซูบุดิลาพาอัลลุลากะเมมเวซังกิสดิลุลาไกนะลอซังกิสดิลุลายอคาลาพิปุดิโปรโบลโอมวยปะพรองอัสสะขีสลาลุลาพอปาวิดากะเมลอลานังซังกิสดิลุลายอพรองคริปุดิลาพามวยละมาบาลอปะกะบาไคนทะสลาพานอ ပခိုင်လနေပါဆော့ဘောပပဖင်လန်အီစဒိလူလာဘနောအဝေကမိန်လောလူလာယောဖလုံးပါဗုဒ္ဓလဖာတဲ့ဖလုံးပါကလိုလဖာအန်ကိစဒိလူလာယောအဝေအမိန်မိန်လောတပွဲချီတော်ချလဒီယဆန်ကိစဒိယောမပမမနစ်လိုင်းနောပပဖင်လန်အီစဒိလိုင်းနောလောက်ချဝေဘိုးရောဒူလောပန်ကီတိုဘာပဂူကအစကောင်စတိုမွေကြီးလမွေဘာပပုတ်ထိုက်အသေးဆွာနော ပလေးဖောက်ပါမွေကြီးပလေးထောင်လပုဂ္ဂကအရင်ထော့ပမားပါဆလဆိုင်လပြပါမွေကြီးပတ်တော်အောင်ရင်လပုဂ္ဂကအဖိတ်ဖော်အထော့ပါအောင်ဖလိုက်အခါမွေကြီးအတတိခွေးထန်လပုဂ္ဂကအရင်မွေကြီးဆလဖာဒီယောအိမွေပမားပါဆော့ဘောပပဖင်လန်စစ်တူလောအိမွေစစ်တူယောပလေးဖင်လန်ပါဆော့ဘောအဝေဒီအရင်တောင်ဒီပါထောင်စစ်တူအကြောင်းလူလာအောင်လောအိမွေပါထောင်စစ်တူဆော့ဘောအဝေဒီနိုင်ချဝင်ဘူးရောသူမွေဝေဆဆဆဆကိုက်တီ အလောက်အခိတအဖလန်ကိုက်ချန်တီဝေဆလကြီးလဘပါလဖာဒီယောကိုက်ချန်ဝေတီဝေအကြောင်းနိုင်ချဝေတာလောဘာခလဆဒူယောအဝင်းနီမိမွေဝေဆဒူခုဒဲဆဒူဆိုင်လောဆဒူခုနောဘာဖီလန်ဝေလအယံလာရွတ်ထန်အခိတဲဆဒူဆိုင်နောဘာဖီလန်ဝေလပယံလာရှာလန်အခိနောလောတပွဲချီတော်ထလဒီယောဘူယောဘာခလဆန်ကိဆဒူလူလာကယောနောပကောပထဒအလန်ထရတဲ့ဘာဖီလန်ဆဒူအခါဘာဖီလန်ဝေ Menilai di lain no, lakai menui mak, ya kesetai ralan pinetai bandadine. Skullstar.